ଯିଏ ଯିଏ ବି ମୋର୍ ଭିଡିଓ ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବ। ହ୍ୟାଲୋ ଫ୍ରେଣ୍ଡସ୍, କେଭେ ଆର୍ ସବସ୍କ୍ରାଇବ୍ କରବ ମୋର୍ ଚ୍ୟାନେଲ୍‌କେ? ଆଜ୍ କରବ, କାଏଲ୍ କରବ, ପରଦିନେ କରବ ବୋଲି ଭାବି ଭାବି ମୁଇଁ ରାଏତ୍ ସାରା ଶୁଇବାର୍ ନାଇଁ। ସବସ୍କ୍ରାଇବ୍ ବି କର, ଆଜ୍ ତକ୍ କି ମୋର୍ 1K ବି ନାଇଁ ପୂରବାର୍ ନ। ମାନେ ହଉଛି ତମେ ସବସ୍କ୍ରାଇବ୍ ନାଇଁ କରବାର୍। ତମେ ଯଦି ସବସ୍କ୍ରାଇବ୍ କରବ ବୋଇଲେ ନା, 1K କାଣା, କେତେ K ହେବା ସେଟା ମୁଇଁ ବି କହି ନାଇଁ ପାରେ। ଯଦି ତମେ ମାନେ ତମର ପିଆର ଦେଖାବ ମତେ ବୋଇଲେ, ମତେ ତୁମର ସପୋର୍ଟ ଦରକାର, ଯେନ୍ଟା କି ସପୋର୍ଟ ପିଆର, ଯେନ୍ଟା କି ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ, ତାର ସାଙ୍ଗେ ସାଙ୍ଗେ ବେଲ୍ ଘଣ୍ଟିକେ ଦବେଇ ଦେବ, କମେଣ୍ଟ କରବ, ଲାଇକ୍ କରବ, ସେନ୍ତା ପିଆର ମତେ ଦରକାର। ଆର୍ ମତେ ବି ଭିଡିଓ ବନାବାର ଲାଗି, ଆଗକେ ବଢ଼ବାର ଲାଗି ଟିକେ ସପୋର୍ଟ ମିଲୁଛେ ଭାବିକରି, ମୋର ଦାଦା ଭାଇ ମାନେ, ମା ବହନିଆ ମାନେ ସପୋର୍ଟ କରୁଛନ୍ ବୋଲି ମତେ ଟିକେ ଜୋଶ ଲାଗ୍ବା। ସେଥିର୍ ଲାଗି ପ୍ଲିଜ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲ। ତମେ ମାନେ ସବସ୍କ୍ରାଇବ୍ କରବ ବୋଇଲେ ମୁଇଁ ସେଥିରୁ ଏକା ଜାନି ପାରମି ଯେ ମୋର୍ ଭିଡିଓ ମାନେ କେନ୍ତା ଲାଗୁଛେ। ଯିଏ ଯିଏ ବି ମୋର୍ ଭିଡିଓ ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବ। କାଁ କରି ତୁମର ସବସ୍କ୍ରାଇବ୍ ହିଁ ମତେ ଦରକାର। ଠିକ୍ ଅଛେ ତାହେଲେ ଫ୍ରେଣ୍ଡସ୍, ବାଏ ବାଏ, ଟାଟା, ମିଲବା ଆମେ ନେକ୍ସଟ ଭିଡିଓରେ। ସେ ଭିଡିଓ ଦେଖବାର୍ ଲାଗି ଚ୍ୟାନେଲ୍‌କେ ପ୍ଲିଜ୍ ସବସ୍କ୍ରାଇବ୍ କରିକି ରଖିଥାଅ। Bye bye.